आमर संस्कृति आमर संस्कार सर्वदा रहु आम सहित। ଭାରତର ମହାନ ଗ୍ରନ୍ଥ ଆଉ କାବ୍ୟଗୁଡ଼ିକର ସମ୍ପୂର୍ଣ୍ଣ ସଂକଳନ ସବସ୍କ୍ରାଇବ୍ କରନ୍ତୁ ତିଲକ। ଏଥିରେ ହସିବାର କ'ଣ ଅଛି? ରାଧାରାଣୀ କେତେ ଡରି ଯାଇଥିଲେ ବାବା। ଏବେ ତାକୁ ଆଉ ଗୁରୁ ଉପଦେଶ ଦରକାର ପଡ଼ିବନି। ବାବା ବେଳେବେଳେ ଏମିତି କଥା କହନ୍ତି କି ଆମେ ସେସବୁ ବୁଝିବା କଷ୍ଟକର। ହଁ ନୁର, ବାବା ଯାହା ବି କହନ୍ତି ଆଉ ଯାହା ବି କରନ୍ତି ସେଥିରେ ନିଶ୍ଚୟ କିଛି ଗୁଢ଼ ରହସ୍ୟ ଲୁଚି ରହିଥାଏ। ୟା ମାନେ ହେଲା ବାବା ଜାଣିଶୁଣି ରାଧାନାନୀ ସାଙ୍ଗରେ ଏମିତି ବ୍ୟବହାର କଲେ। ଦେବ କାହିଁକି ଆପଣ ଏମିତି କଲେ? ଶ୍ୟାମା, ଯେମିତି ଶିଷ୍ୟ ଗୁରୁଙ୍କ ପରୀକ୍ଷା କରିଥାଏ ଠିକ୍ ସେମିତି ଗୁରୁ ମଧ୍ୟ ନିଜ ଶିଷ୍ୟମାନଙ୍କୁ ପରୀକ୍ଷା କରିଥାନ୍ତି। ଗୁରୁ ଏଇଟା ଦେଖିଥାନ୍ତି, ଏଇଟା ପରଖିଥାନ୍ତି କି କ'ଣ ଶିଷ୍ୟ ଭିତରେ ଯୋଗ୍ୟତା ଅଛି, କ'ଣ ଶିଷ୍ୟ ହେବାର କ୍ଷମତା ଅଛି। ଗୁରୁ ଏଇ ପରୀକ୍ଷା ନେଇଥାଏ କି କ'ଣ ତାର ଶିଷ୍ୟ ଶ୍ରଦ୍ଧା ଓ ବିଶ୍ୱାସର ପରୀକ୍ଷାରେ ଉତ୍ତୀର୍ଣ୍ଣ ହେଇପାରିବ ନା ନାହିଁ। ଗୁରୁଙ୍କ ଉପରେ ଶ୍ରଦ୍ଧା ନାହିଁ, ବିଶ୍ୱାସ ନାହିଁ, ତ ଗୁରୁ ଶିଷ୍ୟଙ୍କ ସମ୍ପର୍କର ମାନେ କିଛି ବି ରହିନଥାଏ। ହେ ଲୀଳାଧାରୀ, ଆପଣଙ୍କ ଲୀଳା ଆପଣ ହିଁ ଜାଣନ୍ତି। ସବକା ମାଲିକ। ବିଚାରୀ ରାଧା ନାନୀ। ରାମ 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 ରାମ। ବୈଦ୍ୟରାଜେ, ଆପଣ ରାଧା ନାନୀକୁ ଯାଇ କହିଦିଅନ୍ତୁ ସାଇ ବାବା ତାକୁ ଗୁରୁ ଉପଦେଶ ନ ଦେଲେ କ'ଣ ହେଲା। ମୁଁ ବା ତାକୁ ଗୁରୁ ଉପଦେଶ ଦେବାକୁ ପ୍ରସ୍ତୁତ ଅଛି। ଆରେ ହଁ ଦ୍ୱାରିକାନାଥ ମହାଶୟ, ମୁଁ ତ ଏଇଟା ଭୁଲି ଯାଇଥିଲି। ରାମ ରାମ ରାମ। ଚାଲନ୍ତୁ, ନମସ୍କାର ରାଧା ନାନୀ। ନମସ୍କାର। ଉଦାସ ହବା କିଛି ଦରକାର ନାହିଁ। ହଁ ଭଲ ହେଲା, ଭଲ ହେଲା ସେ ସାଇ ବାବାକୁ ତମେ ଗୁରୁ କରିନ। ଆରେ ରାମ ରାମ ରାମ, ସେ ତ ଗୋଟେ ଠକ, ଗୋଟେ ଭଣ୍ଡ। ଗୁରୁ ଉପଦେଶ ବିଚାର ଯୋଗ୍ୟତା ତ କେବଳ ଆମ ଦ୍ୱାରିକାନାଥ ମହାଶୟଙ୍କର ଅଛି। ଯୋଉ ଯୋଉ ଲୋକମାନେ ୟାଙ୍କୁ ନିଜର ଗୁରୁ କରିଛନ୍ତି ନା, ତାଙ୍କର ତ ଭାଗ୍ୟ ପୋଲି ଯାଇଛି। ପଡ଼ିଯିବ, ନିଶ୍ଚୟ ପଡ଼ିଯିବ ପଦାର୍ଥ, ଚୁପ୍ ରହ। ରାଧା ନାନୀ, ଦ୍ୱାରିକାନାଥ ମହାଶୟ ତ ତମ ଉପରେ ଅବଶ୍ୟ ଅନୁଗ୍ରହ କରିବେ। ହଁ, ଏବେ ମୋର କାହା ଅନୁଗ୍ରହର ଆବଶ୍ୟକତା ନାହିଁ। ସାଇ ବାବା ମନା କରିଦେଲା ପରେ ଏବେ ମୁଁ ଶିରିଡ଼ି ଛାଡ଼ି ଅକ୍କଲକୋଟ ଚାଲିଯିବି, ଆଉ ଶ୍ରୀ ସ୍ୱାମୀ ସମର୍ଥଙ୍କର ଚରଣ ପାଦୁକା ପୂଜା କରି କରି ମୋ ବାକି ଜୀବନ ତକ ସେଇଠି କଟେଇଦେବି। ଏବେ ସେ ହିଁ ମୋର ଗୁରୁ। ଦେଖିଲେ ବୈଦଲା ଯେ
ନାଇଁ ଶୁଣିଲା ପରେ ବି ଲୋକଙ୍କୁ ସାଇବାବାଙ୍କର ଅନୁଗ୍ରହ ଦରକାର। ସମସ୍ତେ ସାଇବାବାଙ୍କୁ ହିଁ ନିଜର ଗୁରୁ କରିବାକୁ ଚାହୁଁଛନ୍ତି। ଆଉ ଆମ ଦ୍ୱାଲିକାନାଥ ମହାଶୟ ଗୁରୁ ହେବା ପାଇଁ ବ୍ୟାକୁଳ ହେଉଥିଲେ ବି କେହି ଆଙ୍କୁ ନିଜ ଗୁରୁ କରିବାକୁ ପ୍ରସ୍ତୁତ ନୁହନ୍ତି। କହିଦେଲା ଯେ ଏତୁଲୁ ବୁଝିପାରୁନାହାନ୍ତି କି ସାଇ ବାବା ଆଉ ଦ୍ୱାଲିକାନାଥ ମହାଶୟଙ୍କ ଭିତରେ କେତେ ଫଲକ। କୋଉଠି ଗଙ୍ଗା ଜଳ ଆଉ କୋଉଠି ଗନ୍ଧିଆ ଜଳ। ରାଧା ନାନୀ, ଅକଲକୋଟ ସ୍ୱାମୀଜୀ ଆପଣ? ରାଧା ନାନୀ, ତମେ ଅକଲକୋଟ କାହିଁକି ଆସୁଛ? ମୁଁ ତ ଏଇଠି ଶିରିଡ଼ିରେ ହିଁ ଅଛି। ମୋର ଅକଲକୋଟ ସ୍ୱାମୀଙ୍କ ସହିତ ସାକ୍ଷାତକାର ହେଲା। ଏବେ ମୁଁ ଆଉ ଶିରିଡ଼ି ଛାଡ଼ି କୁଆଡ଼େ ବି ଯିବିନି, ସାଇ ବାବାଙ୍କଠୁ ହିଁ ଗୁରୁ ଉପଦେଶ ନେବି। ସାକ୍ଷାତକାର କ'ଣ? ସାକ୍ଷାତକାର ସତ୍ୟର, ସତ୍ୟତାର ଆଇନା। ସାକ୍ଷାତକାର ତ ବାସ୍ତବତାର ଜ୍ଞାନ। ସାକ୍ଷାତକାର ଅର୍ଥ ହେଲା ନିଜ ଭୁଲ ବିଷୟରେ ନିଜେ ଜାଣିପାରିବା। ସାକ୍ଷାତକାର ଯୋଗ୍ୟ ମାର୍ଗର ମାର୍ଗଦର୍ଶକ ଅଟେ। ସାକ୍ଷାତକାର ଆମକୁ କହିଥାଏ କି କେବଳ ମାଲିକ ହିଁ ଆମର ପ୍ରକୃତ ବନ୍ଧୁ। ସାକ୍ଷାତକାରରୁ ହିଁ ଆମେ ଜାଣିପାରିଥାଉ କି ଏଇ ବିଶାଳ ଦୁନିଆରେ ଆମେ ଏକୁଟିଆ ନୁହଁ, ମାଲିକ ଆମ ସାଙ୍ଗରେ ଅଛନ୍ତି। ସାକ୍ଷାତକାର ହେଉଛି ଜ୍ଞାନର ଆବିଷ୍କାର, ଆମର ସତ୍ ସତ୍ ବିବେକ ଆଉ ବୁଦ୍ଧିର ସ୍ୱର ଅଟେ। ସାକ୍ଷାତକାର ହେବାର ଅର୍ଥ ହେଲା ଆମ ଆଖି ଖୋଲିଯିବା, କେଉଁଟା ଠିକ୍ ଆଉ କେଉଁଟା ଭୁଲ ଆମକୁ ସେଇଟା ଜଣାପଡ଼ିଯିବା, କିଏ ଆମର କିଏ ନିଜର ଆଉ କିଏ ପରର, ଏସବୁ କଥା ଜଣାପଡ଼ିଯିବା। ସାକ୍ଷାତକାରର ଅର୍ଥ ଏଇଟା ଯେ ସତଟା କ'ଣ ଜାଣି ପଶ୍ଚାତ୍ତାପ କରିବା ଆଉ ନିଜ ଲୁହ ଦ୍ୱାରା ନିଜ ମନ ପବିତ୍ର କରି ମାଲିକଙ୍କ ଭକ୍ତି କରିବା ପାଇଁ ତାଙ୍କୁ ଆରାଧନା କରିବା। ସବକା ମାଲିକ ଏକ। ଆରେ ଏ ବାପୁ, ମୋତେ ତମେ ଦକ୍ଷିଣା ଦେବନି? ମା, ତମେ ଦକ୍ଷିଣା ଦେବନି? ଦେବ, ଆପଣ ରାଧା ନାନୀଠୁ କାହିଁ ଦକ୍ଷିଣା ନେଉନାହାନ୍ତି? କିଏ ରାଧା ନାନୀ? ସିଏ ଯାହାକୁ ଆପଣ ମା ସମ୍ବୋଧନ କରିଥିଲେ, ଯିଏ ଆପଣଙ୍କ ଠାରୁ ଗୁରୁ ଉପଦେଶ ଚାହୁଁଥିଲା। ଆରେ ଆପଣ ତ ଏମିତି ପଚାରୁଛନ୍ତି ଯେମିତି କିଛି ଜାଣିନାହାନ୍ତି। ଆପଣ ତ ସବୁକିଛି ଜାଣନ୍ତି ବାବା, ଏଇଟା ବି ଜାଣିଥିବେ ଯେ ରାଧା ନାନୀ ନିରାଶ ହେଇ ଅକଲକୋଟ ଫେରିଯାଉଛି। ସାଇ ବାବା, ଆପଣ ତ ଦ୍ୱାରିକା ମାଇକୁ ଆସୁଥିବା ସମସ୍ତଙ୍କର ମଙ୍ଗଳ ହିଁ କରିଥାନ୍ତି, ତାହେଲେ ଆପଣ ରାଧା ନାନୀର ମଙ୍ଗଳ କାହିଁ କରୁନାହାନ୍ତି? ଦେବ, ତମେ କେବଳ ନିଜ କଥା ଭାବ ଶ୍ୟାମା, ତମର କୁଳଦେବୀ ତମକୁ କେବେଠୁ ବଣି ଡକେଇଛନ୍ତି? ଯାଅ, ତମର ମଙ୍ଗଳ ହବ। ଆପଣ କଥାଟା ବଦଳେଇ ଦେଉଛନ୍ତି ଦେବ। ହଁ, ସବକା ମାଲିକ ଏକ। ଆରେ ଆରେ, କାନ୍ଦନ୍ତିନି ବାବା, ତମର କ'ଣ ଦରକାର? ଆରେ କ'ଣ ଦରକାର? ହଁ, ଆରେ କ'ଣ ଦରକାର? ଆରେ କ'ଣ ପାଇଁ କାନ୍ଦୁଛୁ? ଚୁପ୍ ହେଇଯା, ଚୁପ୍ ହେଇଯା ବାବା।
ଝିଅ ମୋ ଗୋପାଳ ହେଇଥିବ। ଗୋପାଳ, ମୋ ଗୋପାଳ କାନ୍ଦୁଛି, ଇଏ ତାରି ସ୍ୱର, ସେ କାନ୍ଦୁଛି। ଗୋପାଳ दरकार मु दौची तमे आपु मो गोपाल गोपाल एमिति कांदते निधन गोपाल या ना गोपाल नहीं प्रसाद प्रसाद हाँ हाँ पुओ प्रसाद प्रसाद नाई पुओ एमिति कांदते नी एमिति कांदते नी पुओ एबे काई कांदुचु एबे तो दाई मा आसी गलानी। आरे आरे तू नीद धीरे धीरे तू आरे आम राजार आखिरे रही जा रे आरे नीद आरे आरे तू नीद धीरे धीरे तू आरे आम राजार आखिरे रही जा रे आरे नीद ताको गेलो करिबनी मु भूली जाइतली मते क्षमा कर दियंतु नियंतु नियंतु मोर भूली जाइछि मते क्षमा कर दियंतु। आखिरे लुह कली जुगर प्रभाव को मु देखुचे नूर भोणी किंतु आपण बैकुल काई की मनुष्यर त्याग देखी मोर हृदय विचलित हेउची सगुण त्याग सी ही करी पारिबो जे स्वार्थी हेइ नथिबो त्याग से हृदय बड़ त्यागरे अग्नि रही थाए सगुण जीए अग्निर रास्तार अग्नि पथरे चलार क्षमता रखि थाए से ही त्याग करी आउ ए त्याग माँ ही केवल कर त्यागर अन्य नामटी हेला मा मा जे निज सबु इच्छा को त्यागर अग्नि रे भस्म करी सर्वदा निज संतान मानंकर इच्छा को पूरण करबा को चेष्टा करी थाए निज संतान को पई सूर्य को भी निज पणत तले लुचे दबा को चाहि थाए कारण निज संतान मानंकु सूर्य किरण बाजी कष्ट न हो संतान कौटी भी था माँ को तार चिंता सबुबेले थाए से खाइला कि नहीं से सुखरे अच्छी तो किसी असुविधा होनी तो पिलार संतान ता माँ कथा बुझु कि न बुझु माँ को सबुबेले ता निज संतानर चिंता लागी रहे बहु आसिला परे भी निज अपमानर चिंता नकरी गोटे माँ निज पुओ पाई ही बंची रही थाए निज संतानंक पाई निजर सुख शांति सुविधा एमिति कि निज नीत भूली जाइथिबा गोटे माँ को आज बीबस है कांदुथिबार मु देखिली नाना बोली।
ନିଜ ପୁଅ ପାଇଁ ସେ ନିଜ ସାରା ଜୀବନର ଦୁଃଖକୁ ସ୍ୱୀକାର କରିଛି। ସେଇଥିପାଇଁ ମୋ ଆଖିରେ ଲୁହ ଆସିଗଲା। ସବକା ମାଲିକ ଏକ। खंडोबा राजा जय खंडोबा राजा, तो गुण गाउछु रे, तो नाक धरिछु रे, तू थिलु तू अछु मंगल रे। खंडोबा राजा जय खंडोबा राजा, खंडोबा राजा जय खंडोबा राजा। खंडोबा राजा जय खंडोबा राजा, खंडोबा राजा जय खंडोबा राजा। खंडोबा तू भक्त प्रेम रे बंधारे, खंडोबा तू आम सहा भरोसा रे, तू अछु बोली डर कहाकू नाही रे, तू अछु बोली डर कहाकू नाही रे। नाच रे ए पिला मते बापा बोली डाकुचि, यार निश्चय किसी भूल धारणा हेछि। बोध हुए मेलारे पिलाटे निज बापा मांगठु अलग हो जाइछि। ए सांगे सांगे तो एटी थिला मो सामना रे, ताले कोड़े चली गला। साईनाथ मु ए पर्यंत मो पुओ को भूली पारिनी, सेइति पई बधे मो कष्ट कोटे पिला रूप रे मो सामना को आसिला। मो स्त्री मो संतान को नहीं चिंतित, सी तो आपण को भी दोष दौची। आज जदि मो पुओ थांता ताले से भी मो सह खंडोबा का दर्शन करिबा पई चजुरी आसी थांता। खंडोबा देव आपण का आशीर्वाद सर्वदा मो सांगरे रही था।
साईनाथ आपणंक कृपा सर्वदा मो उपरे रही था। जो भक्त निर्मल हृदय रे मोर भक्ति करी थाए मु सेमानंकर भक्त हे जाए। प्रति मुहूर्त रे मु सेमानंकर ध्यान रखे तांकर सुख दुख मोर सुख दुख हे जाए। अरे द्वारकानाथ माचा आपण एठी? अरे आमे सब तीर्थ यात्रा रे बाहर थिलु गुरुजी, एतिक बेले आपण को घरु बैद्यराज मान डाकर आसी गला आउ आमे टांगा नै सीधा एठी चली आसिलु। आमर नाथ बाबा एबे तुम पिल्ला को ठीक कर देबे। हां आसन तो नाथ बाबा। कांद बंद करू तो ए पिल्ला रो कल्याण कर मा, ए पिल्ला को नुवा जीवन दान कर मा।